ଲେଖିଛନ୍। ଗଙ୍ଗା ଯମୁନା ସରସ୍ୱତୀ। ସରସ୍ୱତୀ କେବେ ହେଲେ ରଜବତୀ? ବତୀ। କେଉଁ ଜଲେ କଲେ ସ୍ନାନ? ସ୍ନାନ କହ ହେବ ରାଧା ସଜନୀ। ନନିଲ, ଗଙ୍ଗା ଯମୁନା ସରସ୍ୱତୀ। ସତୀ। ଆମର ଯଦି ପୁରଖାରୁ ଚଲି ଆସିଛେ, ହଁ। ବାପ ଦାଦି ଯଦି ଆମର ମରିଯିବେ, ହଁ। ବଏଲେ ଆମେ ଗଙ୍ଗାକେ ଯାଏସୁଁ ଶୁଦ୍ଧ ହେବା ପାଇଁ। ହଏ, ହଏ। କିନ୍ତୁ ସେଇ ଗଙ୍ଗା ଯଦି ରଜବତୀ ହେବା, ବଏଲେ ସେଇ କେନ୍ ଜାଗାରେ ଯାଇକରି ଶୁଦ୍ଧ ହେଇଛେ? ଆଜ୍ଞାଙ୍କର କଥା ହେଲା ଏଇଟା। ଆଚ୍ଛା, ହଁ। ହଁ। ତମର ସାଇନ୍‌ଟାକେ ଧର। ଶୁଣ ସୁଜନେ ଦେଇ ମନ, ଏ ତ ପୁରାଣର ବିଧାନ। ଶୁଣ ସୁଜନେ ଦେଇ ମନ, ଏ ତ ପୁରାଣର ବିଧାନ। ଗଙ୍ଗା ଯମୁନା ସରସ୍ୱତୀ, ଏ ତିନି ହେଲେ ରଜବତୀ। କୋଉଠି କରିଲେ ସେ ସ୍ନାନ, ଏ କଥା କର ହେ ଶ୍ରବଣ। ଆଗୋ ବୈକୁଣ୍ଠପୁରେ ଜାଣ ଅନନ୍ତ ଶଯ୍ୟା ନାରାୟଣ। ବୈକୁଣ୍ଠପୁରେ ଜାଣ ଅନନ୍ତ ଶଯ୍ୟା ନାରାୟଣ। ଶୁଣ ହେ ଶୁଣ ସମାଜନ, ଏ କଥାକୁ କର ହେ ଶ୍ରବଣ। ନନିଲା, ତ ଗଙ୍ଗା, ଯମୁନା, ସରସ୍ୱତୀ ଏମାନେ ହଉଛନ୍ ସ୍ୱର୍ଗପୁରର ଦେବଦାସୀ। ହଏ, ହଏ। ପୂର୍ବ ଜନ୍ମର ଶାପ୍ୟ ବଳରେ, ହଁ। ସେମାନେ ନଦୀ ଯମୁନା, ଗଙ୍ଗା, ଯମୁନା, ସରସ୍ୱତୀ ନଦୀ ରୂପରେ ସେମାନେ ଜନ୍ମ ହେଲେ। ହଁ, ହଁ। ନନିଲ, ଯଦି ଆମେ ଆମର ବାପ ଝିଅ କି ବାପା ମରିଗଲେ, ହଁ। ଆମେ ଗଙ୍ଗାକେ ସ୍ନାନ କରିବା ପାଇଁ, ବାପାଙ୍କର ଅସ୍ଥିକେ ଓହ୍ଲାବା ପାଇଁ, ଶୁଦ୍ଧ ହେବା ପାଇଁ ଗଙ୍ଗାକେ ଯାଏସୁଁ। ହଏ ଗୋ। ଦିନେ ଗଙ୍ଗା, ଯମୁନା, ସରସ୍ୱତୀ ଏମାନେ ତ ଝିଅ ଲୋକ, ହଁ, ହଁ। ନାରୀ ଲୋକଟେ। ହଁ। ବୋଇଲେ ସେମାନେ ଯଦି ରଜବତୀ ହେବେ, ହଏ। ବୋଇଲେ ସେମାନେ କେନ ସ୍ନାନ କରିବେ ଜାଣିଛ? କେନ? ଗୋଳକ ବିହାରୀ ବିଷ୍ଣୁ ଯେତେବେଲେ ଅନନ୍ତ ଶଯ୍ୟାରେ ବୈକୁଣ୍ଠପୁରରେ ଶୋଇଥିସନ୍। ହଁ, ହଁ। ଆଗୋ ତାଙ୍କ ପାଦରୁ ଗଙ୍ଗା ଜନ୍ମ, ଶୁଣ ଶୁଣ ହେ ସୁଜନ, ସେ ଗଙ୍ଗାରେ କଲେ ସ୍ନାନ, ଏ ତିନି ଭଉଣୀଟି ଜାନ। ଗୋଳକ ବିହାରୀ ବିଷ୍ଣୁ ଯେତେବେଲେ ଅନନ୍ତ ଶଯ୍ୟାରେ ବୈକୁଣ୍ଠପୁରରେ ଶୋଇଥିସନ୍, ହଁ। ତାଙ୍କର ପାଦରେ ଗୁଟେ, ତାଙ୍କର ନଖରୁ ଗୁଟେ ଗଙ୍ଗା ବାହାରିଥିଲା। ବାହାରିଥିଲା। ତ ସେଇ ଗଙ୍ଗା, ହଁ। ରେ ଯାଇକରି ଗଙ୍ଗା, ଯମୁନା, ସରସ୍ୱତୀ ଯେତେବେଲେ ରଜବତୀ ହେଇଥିଲେ, ହଁ। ଏମାନେ ବିଷ୍ଣୁଙ୍କର ପାଦର ଗଙ୍ଗାରେ ସ୍ନାନ କରି କରି ସେମାନେ ଶୁଦ୍ଧ ସ୍ନାନ ହେଇଥିଲେ। ହେଇଥିଲେ। ପାଦର ଯେ ଗଙ୍ଗା ଝରୁଛି, ହଁ, ହଁ। ସେଇ ଗଙ୍ଗାରେ ତିନି ଜଣ ଗଲେ ସ୍ନାନ କରିଥିଲେ। ଗଙ୍ଗା, ଯମୁନା, ସରସ୍ୱତୀ, ଏ ତିନି ହେଲେ ରଜବତୀ। ବିଷ୍ଣୁ ଗଙ୍ଗାରେ ଯେତେ ସ୍ନାନ, ଶୁଣ ଶୁଣ ହେ ସଭାଜନ। ସଖୀ ନଣନ୍ଦେ, ହଁ, ହଁ, ଏହିପରି ନାନା ପୁରାଣରେ ନାନା ମତ, ତାହା ଜାଣନ୍ତି ସୁଜ୍ଞାନୀ ପଣ୍ଡିତ। ପଣ୍ଡିତ। ଜ୍ଞାନ ଯେ 84 କାଠି ବିଦ୍ୟା। ହଁ। 84 କାଠି ବିଦ୍ୟାରୁ ଦେବଦେବ ମହାଦେବଙ୍କର ମାନସ ପୁତ୍ର ହଉଛନ୍ ଗଣେଶ। ହଁ। ଶ୍ରୀ ଶ୍ରୀ ଗଣେଶ ଗଜାନନ ଚାରି କାଠି ବିଦ୍ୟା ପ୍ରଦାନ କରିଥିଲେ। କରିଥିଲେ। କିନ୍ତୁ ଆମେ ତ ମାନବ ଜାତି, ଯାହା ଜାଣିଛୁ ସଭା ମଧ୍ୟରେ ବୁଝେଇ କରି କହମା। ହଁ, ହଁ। ଆଉ ଅନ୍ୟ ପୁରାଣରେ ନାନା ମତ ଥାଇ ବି ପାରେ। ହଁ। କିନ୍ତୁ ବିଷ୍ଣୁଙ୍କର ପାଦରେ ଯେନ୍ ଗଙ୍ଗା ବହୁଥାଏ, ସେ ଗଙ୍ଗାରେ ଯାଇକରି ଗଙ୍ଗା ଯମୁନା ସରସ୍ୱତୀ ସ୍ନାନ କରିଥିଲେ। ହଁ, ହଁ। ନନିଲ, ତ ଆଉ ଗୋଟେ କଥା ଲେଖିଲେ ଦୁଇଟା ଚିଠି। ସତ୍ୟ ଯୁଗରେ ଧ୍ୟାନ। ହଁ, ହଁ। ତ୍ରେତୟା ଯୁଗରେ ଯଜ୍ଞ। ଯଜ୍ଞ। ଦ୍ୱାପର ଯୁଗରେ ସେବା। ସେବା। ହେଲେ କଲି ଯୁଗେ କେବଳ ନାମ। ହଁ, ହଁ। ସତ୍ୟ ଯୁଗେ ଗୋ ପିଲା ଚାରି ପାଦ ଧର୍ମ ଥିଲା। ଭଗବାନକେ ତପସ୍ୟା କଲେ ଭଗବାନ ନିଜେ ଭକ୍ତଙ୍କର ପାଶକେ ଆସୁଥିଲେ ଗୋ। ତ୍ରେତୟା ଯୁଗରେ ଯଜ୍ଞ କରି କରି ପ୍ରଭୁ ରାମଚନ୍ଦ୍ରକେ ପାଇଥିଲେ। ହଁ, ହଁ। ଦ୍ୱାପର ଯୁଗରେ ଗୋପୀମାନେ ସେବା କରି କରି ଭଗବାନ ଶ୍ରୀକୃଷ୍ଣକେ ପାଇଥିଲେ ଗୋ। ହେଲେ କଲି ଯୁଗେ କେବଳ ନାମ। ନାମ। ନାମକୁ କବି ବ୍ରହ୍ମ ସହିତ ତୁଳନା କଲେ। କାଏଁ ବଲି ଗୋ? ଇ ଜଗତ ମିଥ୍ୟା ହେଲେ, ହଁ, କେବଳ ବ୍ରହ୍ମ ହିଁ ସତ୍ୟ। ସତ୍ୟ। ଯାହାର ଜନ୍ମ, ହଁ, ତାହାର ମୃତ୍ୟୁ ସୁନିଶ୍ଚିତ। ସେଇଟା ଗୋ। ତମେ ଭଗବାନକୁ କେବେ ଦେଖିଛ? ଏ ମା, ଗୋଟେ ଭଗବାନ ବଲସ। ଡେଲି ମୁଇଁ ତିନଟା ଭଗବାନକେ ଭେଟସି। ତମର କର୍ମ, ତିନଟା ଭଗବାନକୁ ତମେ ଦେଖୁଛ। ଡେଲି ଭେଟୁଛେଁ। ସକାଲ ସକାଲ ଉଠସି, ମୋର୍ ଛୁଆ ଗୁରସ୍ ପିସି ଯେ ପହଲା ଯାଏସି ଭଗବାନ ହଁସ ଘର। ଗୁରସ୍ ଆନି। ଗୁରସ୍ ଆନି। ଆଚ୍ଛା, ଆଚ୍ଛା। ତେନକେ ଗାଧା ଫାଧା କରସି, ଶାଗ ସବଜି ଆନି ଯାଏସି ଭଗବାନ ପଟେ। ମୁଇଁ ହେ ଭଗବାନର କଥା ତମକୁ କହିଲି ନ, ଯାହାକି ଆଜି ଆମେ ନାମ ରୂପରେ ପୂଜା କରୁଛୁ, ହଁ, ମୂର୍ତ୍ତି ରୂପରେ ପୂଜା କରୁଛୁ, ହଁ ଗୋ। ସେ ଭଗବାନକେ ତ ଆଜି ପର୍ଯ୍ୟନ୍ତ କିହେ ନାଇଁ ଦେଖ। ନାଇଁ ଗୋ। ଦିନେ ଭୀମ ଭୋଇ କାଳିଦାସକୁ ପଚରାଇଛନ୍। କାଏଁ ବଲି ଗୋ? ହଇ କି ହେ କାଳିଦାସ, ହଁ, ହଁ। ତମେ ଭଗବାନକୁ ଦେଖିଛ କେଁ ବଏଲେ? ହଁ। ତ କାଳିଦାସ କାଏଁ ବଏଲେ? କାଣା କହଲେ? ହଁ, ହଁ, ମୁଇଁ ଭଗବାନକୁ ଦେଖିଛି। ହଁ, ହଁ। ଯଦି ଭଗବାନକୁ ଦେଖିଛ, ଆଚ୍ଛା, ବଏଲେ ଭଗବାନ କେନ୍ତା ଦିଶନ୍ ଟିକେ ମତେ କୁହ ବଏଲେ। ହଁ, ହଁ। ତ କାଳିଦାସ କାଏଁ ବଏଲେ? କାଣା କହଲେ? ଆଗୋ ଶାନ୍ତାକାରଂ ଭୁଜଗଶୟନଂ ପଦ୍ମନାଭଂ ସୁରେଶଂ ବିଶ୍ୱାଧାରଂ ଗଗନସଦୃଶଂ ମେଘବର୍ଣ୍ଣଂ ଶୁଭାଙ୍ଗಂ। ଆହା। ଆମର ବିଶ୍ୱ ବ୍ରହ୍ମାଣ୍ଡରେ ଚାରିଟା ମେଘ ଅଛି। ଅଛି। କେନ୍ କେନ୍ ମେଘ? କେନ୍ କେନ୍ ମେଘ? ଆବର୍ତ୍ତକ, ହଁ, ସାବର୍ତ୍ତକ, ହଁ, ହଁ, ପୁଷ୍କର, ହଁ, ଦ୍ରୋଣ। ଦ୍ରୋଣ। ଇ ଚାରିଟା ମେଘ ଭିତରୁ ଗୁଟେ ମେଘ ଏନ୍ତା ଆମର ଚାନ୍ଦୁଆ ଯେନ୍ତା ନୀଳ ବର୍ଣ୍ଣ, ହଏ, ହଏ। ମେଘ ବି ଠିକ୍ ସେନ୍ତା ନୀଳ ବର୍ଣ୍ଣ। ହଁ, ହଁ। ତ ଆକାଶରେ ମେଘ ଯେନ୍ତା ନୀଳ ବର୍ଣ୍ଣ, ହଏ ଗୋ। ଭଗବାନ ବି ଠିକ୍ ସେନ୍ତା ନୀଳ ବର୍ଣ୍ଣ ବୋଲି କରି କାଳିଦାସ କହିଲେ। କହିଲେ ଗୋ। ତ ଭୀମ ଭୋଇ ଅଲଗା ଭାବରେ ପ୍ରମାଣ କାଏଁ ବଲି ଦେଲେ ଗୋ? ଆଗୋ ରୂପରେଖ ନାହିଁ ହେ, ଶୂନ୍ୟ ଦେହେ ଅଛ ଉଦୟ ହୋଇ। ହଏ, ହଏ। ହେ ରୂପରେଖ ନାହିଁ ହେ, ଶୂନ୍ୟ ଦେହେ ଅଛ ଉଦୟ ହୋଇ। ଭଗବାନଙ୍କର କଲିଯୁଗରେ ରୂପ ରେଖ ଚିହ୍ନ ବର୍ଣ୍ଣ କିଛି ନାହିଁ। ନାହିଁ। ଆଗୋ ଶୂନ୍ୟ ମନ୍ଦିରେ ବିହାର, ଏ ଶୂନ୍ୟ ମନ୍ଦିରେ ବିହାର। ହେ ରୂପରେଖ ନାହିଁ ଯାର, ରୂପରେଖ ନାହିଁ ଯାର, ଶୂନ୍ୟ ମନ୍ଦିରେ ବିହାର। ସ୍ୱାମୀ କୁକୁର ପିଲାକେ ପୁଡ଼େଇ ପୁଡ଼େଇ। ଭଗବାନଙ୍କର ତ ରୂପ ରେଖ ଚିହ୍ନ ବର୍ଣ୍ଣ କିଛି ନାହିଁ। ହଁ। ଆଜି ସେଇ ଭଗବାନଙ୍କର ନାମକେ ଆମେ ଗାନ କର୍ମା। ହଏ ଗୋ। ବୋଇଲେ ମହାମୃତ୍ୟୁଞ୍ଜୟ ମନ୍ତ୍ର ହଉଛି ହରିନାମ। ହଁ, ହଁ। ତ ସେଇ ହରିନାମକେ ଗାନ କରି କରି, ହଁ, ଇ କଲିଯୁଗ ଭବ ସାଗରୁ ଆମେ ମୁକ୍ତି ପାଇମା ଲୋ ବନି। ହଁ, ହଁ। ଶୁଣି ପାରୁଛ ପିଲା? ଏ ନନି। କାଁ ହେଲା ଗୋ ମାମୁଁ? ଇ କଲି ଯୁଗେ ତୁଇ ଯଦି ମୁତି ହେବୁ। ମୁଇଁ ତମକୁ ହେନ୍ତା କହିଲି? କେନ୍ତି ସେ ବଏଲ? ମୁକ୍ତି ପାଇବ। ସେ ମହାମୃତ୍ୟୁଞ୍ଜୟ ମନ୍ତ୍ରକେ ଗାନ କର୍ମା। ହଁ, ହଁ। ହେ ମନ ଭଜୁଥା ତୁଇ ହରି ନାମରେ, ଆରେ ହରେ କୃଷ୍ଣ ହରେ ରାମ। ହେ ମନ ଜପୁଥା ତୁଇ ରାତି ଦିନରେ, ଆରେ ରାଧେ କୃଷ୍ଣ ରାଧେ କୃଷ୍ଣ। ଏ ମନ ଭଜୁଥା ତୁଇ ହରି ନାମରେ, ହରେ କୃଷ୍ଣ ହରେ ରାମ। ଏ ମନ ଜପୁଥା ତୁଇ ରାତି ଦିନରେ, ରାଧେ କୃଷ୍ଣ ରାଧେ କୃଷ୍ଣ। ଭଜିଲେ ପାଇବୁ ଅଚଳ ଭକତି, ଜପିଲେ ପାଇବୁ ଅଚଳ ସମ୍ପତ୍ତିରେ, ଅଚଳ ସମ୍ପତ୍ତିରେ, ଅଚଳ ସମ୍ପତ୍ତି। ଏ ତୋତେ ନ ଦଣ୍ଡିବେ କାଲ ଯମରେ, ହରେ କୃଷ୍ଣ ହରେ ରାମ। ଭଜୁଥାନ୍ତି ରାତି ଦିନରେ ରାଧେ କୃଷ୍ଣ, ରାଧେ କୃଷ୍ଣ। ହରି ନାମେ କି ରସ ଅଛି, ହଁ, ହଁ। ପାନ କଲା ଲୋକ ସିନା ଜାଣିଛି। ଜାଣିଛି। ଆଗୋ ହରି ନାମ ଯେ ଇ ସଂସାରରେ ସାର। ହେ, ହେ। ହରି ନାମକୁ ଧରି ଭବ ହୁଅ ଉଦ୍ଧାର। ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ୍ୟ, ଏହେ। ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ହଁ, ହଁ। ନନୀର, ଇ ଗାଁ ବର୍ଷା ହଉଥିଲା ଆମେ ଆସିଲା ସମୟରେ। ହଁ। ଯେ ଗାଁଟା ଡୁବି ଯିବା ନା, ଆଜି ପ୍ରୋଗ୍ରାମ ନାଇଁ ହୁଏ ନା ଲେଖେ ଲାଗୁଥିଲା। ହଏ ଗୋ। ବୋଇଲେ ଶାସ୍ତ୍ରରେ କବି ପ୍ରମାଣ ଦେଲେ। କାଏଁ ବୋଲି ଗୋ? ଇ ଗାଁ ନା କାଏଁ ନା କହିଲ କି? ଭରୁଆ ମୁଣ୍ଡା। ଭରୁଆ ମୁଣ୍ଡା। ହଁ। ଇଟା ତମକୁ ଭରୁଆ ମୁଣ୍ଡା ଲେଖେ ଲାଗୁଛେ? ନାଇଁ। ଇ ଗାଁକେ ତମେ ଭରୁଆ ମୁଣ୍ଡା ବୋଲିକରି ତମେ ଭୁଲିଯାଅ ଆଜି। ଆଜି ଦିନୁ ଗାଁକେ ନୂଆ ମୁଣ୍ଡା ବୋଲବୁ। ନାଇଁ, ନାଇଁ। ଆଜିଠାରୁ ଗାଁକେ ତମେ ବୃନ୍ଦାବନ ବୋଲିକରି କହବ। ହଁ। କାଣା କେ ହସୁଛ? ହସାଇଲ ମହର୍ଷି, ହସାଇଲ। ଓଏ ଗୋ, ଆମର ବାପ ଦାଦି ପୁରଖା ଠାନୁ ଆମର ଗାଁକେ ଭରୁଆ ମୁଣ୍ଡା ବୋଲି ଦିଆ ହେଇଛେ। ହଁ। ଲେଖିଦେବାଟା ତ 1 ମିନିଟ ନାଇଁ ଲେଖିଦେବ। ମଗର କି ସେଟା ଯଦି ବଦଲାବାର ଅଛେ ବେଲେ ଆଧାର କାର୍ଡ ବଦଲବା, ହଁ। ଭୋଟ ଫଟୋ ବଦଲବା। ହଁ, ହଁ। କେତେ ଜିନିଷ କାଏଁ ଯେ ବଦଲତ ଗୋ? ମୁଇଁ ସବୁଦିନ ଲାଗି ତମକୁ ଇ ଗାଁକେ ବୃନ୍ଦାବନ ବୋଲିକରି କହିଲି ନା। ଯେତେ ବେଲ ପର୍ଯ୍ୟନ୍ତ ହଇ ଗୋ। ଇ ଗାଁରେ ଆମର ପ୍ରୋଗ୍ରାମ ସକାଳ ପୁଆ ତକ ଚାଲୁଥିବା, ହଁ, ହଁ। ଯାହା ଜାଣିଛୁ ଆମେ, ହଇ। ସବୁ ଶାସ୍ତ୍ର କଥା ଆଲୋଚନା କରମା, ହଁ, ହଁ। ପୁରାଣ କଥା ଆଲୋଚନା କରମା। ହଇ ଗୋ। ପୁରାଣ ଚାଲୁଥିବା ତକ୍ ଇ ଗାଁଟା ବୃନ୍ଦାବନ ହେଇକରି ଥିବା। ଥିବା ଗୋ। ନନିଲ। ଶାସ୍ତ୍ରରେ କବି କହିଲେ, କାଏଁ ବୋଲି? ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ୍ୟ, ହଁ, ହଁ। ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ବନ। ତେଣୁ କରି କରି ଗାଁଟା ଆଜି ବୃନ୍ଦାବନ ପାଲଟି ଯାଇଛି। ହଁ, ହଁ। ହଁ, ଆସିଛୁ ଶୂନ୍ୟ ହୋଇରେ ପାଗଳା, ଯିବୁ ବି ଶୂନ୍ୟ ହୋଇ। ଶୂନ୍ୟ ହୋଇ। ମର୍ତ୍ତ୍ୟ ମଣ୍ଡଳେ ଜନମ ହୋଇ, ହଁ। ଦେବତା ହେଲେ ମଧ୍ୟ ମର। ମର। ଆଗୋ ହରିବଂଶ କଥା ଯେହୁଁ କର୍ଣ୍ଣରେ ଶୁଣିବ, ଅଶେଷ ପାତକ ତାର ଦହନ ହୋଇବ। ହାୟ, ହାୟ। ଆଗୋ ବନ୍ଧ୍ୟା ସ୍ତ୍ରୀ ଗର୍ଭେ ନନୀ ପୁତ୍ର ଜନ୍ମ ହେବ। ଅନ୍ଧ ହୋଇଥିଲେ ବାବୁ ନୟନ ଦିଶିବ। ଆଗୋ ଶୁକମୁନି କହୁଛନ୍ତି ଶୁଣ ପରୀକ୍ଷିତ, ତୋ ଆଗେ କହିବି କୃଷ୍ଣ ଲୀଳାର ଚରିତ୍ର। ହରିବଂଶ କଥା କର ହେ ଶ୍ରବଣ, କର ହେ ଶ୍ରବଣ। ହରିବଂଶ କଥା କର ହେ ଶ୍ରବଣ, କର ହେ ଶ୍ରବଣ। ଏ ସଭାରେ କରୁଛି ଗାୟନ, ଶୁଣ ହେ ସୁଜ୍ଞଜନ। ହରିବଂଶ କଥା ଶୁଣ, ଶୁଣ, ଶୁଣ ହେ ସୁଜ୍ଞଜନ। ହରିବଂଶ କଥା ଯେହୁଁ କର୍ଣ୍ଣରେ ଶୁଣିବ, ହଏ, ହଏ। ଅଶେଷ ପାତକ ତାର ଦହନ ହୋଇବ। ବନ୍ଧ୍ୟା ସ୍ତ୍ରୀ ଗର୍ଭେ ନନୀ ପୁତ୍ର ଜନ୍ମ ହେବ। ହେବ। ଅନ୍ଧ ହୋଇଥିଲେ ନୟନ ଦିଶିବ। ଦିଶିବ। ଶୁକମୁନି କହୁଛନ୍ତି, ଶୁଣ ପରୀକ୍ଷିତ, ତୋ ଆଗେ କହିବି କୃଷ୍ଣ ଲୀଳାର ଚରିତ୍ର। ହଁ, ହଁ। ଯିଏ ଯଦି ହରିବଂଶ କଥା ଶୁଣବା, ହଏ ଗୋ। ଯିଏ ଯଦି ଭାଗବତ କଥା ଶୁଣବା, ହଁ, ହଁ। ସଂସାରେ ସେ ମୁକ୍ତି ପାଇବ। ପାଇବା ଗୋ। ତେଣୁ କରି କରି ଆଜି ଏ ଜାଗାରେ ଆମେ ସବୁ ଚରିତ୍ର କଥା ଆଲୋଚନା କରିବା। ହଁ, ହଁ। ତ ଆମର ବୟୋଜ୍ୟେଷ୍ଠ ଦାଦା ଦୁହେଁ କଳାରେ ସମ୍ମାନ ରକ୍ଷା କରି କରି, ନାମ ରାହୁଲ ମାଝୀ, ହଁ, ହଁ। ଗ୍ରାମ ଭରୁଆ ମୁଣ୍ଡା। ଭରୁଆ ମୁଣ୍ଡା। ସମ୍ମାନ ରକ୍ଷା କରି କରି 50 ଟଙ୍କା।